ଆମର ମିଶ୍ର ପରିବାର ତରଫରୁ ସମସ୍ତଙ୍କୁ ନୂଆଖାଇ ଜୁହାର। ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଶ୍ୱରୀ। ମୁଇଁ ଶିଖା and welcome back to my another vlog. ଯଦି ଆପଣ ନୂଆ ଦେଖୁଛନ୍ ମୋର୍ ଭ୍ଲଗ୍, ତ please, please, please like, share ଆଉ ସବସ୍କ୍ରାଇବ୍ କରିଦଉନ୍, ଏନ୍ତା ଡେଲି ମୋର୍ ଭ୍ଲଗ୍ ଦେଖବାର୍ ଲାଗି। ତ ଆଜି ହଉଛେ ନୂଆଖାଇ ଆଉ ଇଟା ଷ୍ଟାର୍ଟ ହେଇଗଲାନ ନୂଆଖାଇ ପ୍ରିପାରେସନ୍। ମୋ ମା ଚିଟକି ଦେଲା ଅଟା ପୁରୀ ବନାବାର୍ ଲାଗି ଆଉ ମୁଇଁ ଟ୍ରାଏ କରୁଥିଲି ପନିର କାଟବାର୍ ଲାଗି, ଯେନ୍ଟା କି ବହୁତ ହାର୍ଡ ଥିଲା, କାଏଁ ଯେ କି ଫ୍ରିଜରେ ରହିଯାଇଥିଲା ନା, ତ ହେଥିର୍ ଲାଗି ବହୁତ ହାର୍ଡ ହେଇଯାଇଥିଲା, କାଟି ବିଲକୁଲ ବି ନାଇଁ ପାରିଲି। ଫଲମୂଲ କଷ୍ଟାର୍ଡ ବନାବାର୍ ଲାଗି। ଆଉ ବାବୁ, କିଛି କହବୁ? କାଟବୁ ଆଜନି? ଏନ୍ତି ପରେ ଏଟା କଷ୍ଟାର୍ଡ ଥୁ ପକାସନ୍, ହେଁ? ବିରିୟାନୀ ଜାନିଛନ୍ ଦି। ତୁଇ କେବେ ହେନା ବନି? ମୁଇଁ ରେଷ୍ଟୁରାଣ୍ଟ ଖୁଲିଛେଁ ବରଗଡ଼େ, ଖାଇଏ। ଲେଜ୍ ନାଇଁ। Happy home restaurant. ହସ୍ବେ ଲୋକ୍ ସୁନାଲେ ତୋର୍ କଥା। ତମେ ବିଡ଼ିଟା ହଦ୍ର ଲାଗିବ। Shut up. ଆଉ ଇଟା କଷ୍ଟାର୍ଡ ହେଇଗଲାନ ଆମର୍ ରେଡି। ସବୁ ଫଲମୂଲକେ ଆମେ ପକେଇଦେଲୁ ଆଉ ସବ୍ ଖାଇଦେଲୁ। ସକାଲୁ ହେନ୍ତା କିଛି ଖାସ୍ ନାଇଁ କରିନ, ପୁରୀ ବନେଇଥିଲୁ, ମୁଇଁ ସେଟା ରେକର୍ଡ କରି ନାଇଁ ପାରିନ। ଆଉ କଷ୍ଟାର୍ଡ ଖାଇଲୁ ଆଉ ତାପରେ ପୁରୀ ତରକାରୀ ଖାଇଥିଲୁ। ଯେତେ ପରବ୍ ତିହାର ହେଲେ ବି ଆମର୍ ସମ୍ବଲପୁରିଆ ମାନଙ୍କର୍ ଲାଗି ନୂଆଖାଇଟା ସ୍ପେଶାଲ୍ ଥିସି। ଆଉ ମତେ ସ୍ପେଶାଲି ନୂଆଖାଇ ବହୁତ ପସନ୍ଦ। ଆଉ ଇଥର ଆମେ ସବୁ କାମ୍ ମାନେ ଡିଭାଇଡ୍ କରିଦେଇଥିଲୁ। ମୋର୍ ଭାଇ ଗୁଟେ କାମ୍ କଲେ, ମୁଇଁ ଗୁଟେ କାମ୍ କରୁଥିଲି, ମୋର୍ ମା ଗୁଟେ କାମ୍ କରୁଥିଲେ, ତ ମିଶି ମୁଶାକି ଜଲ୍ଦି ହେଇଯାଉଥିଲା, କାଏଁ ଯେ କି ଆମେ ଚାର୍ ଜଣ ହିଁ ସବୁ କରସୁଁ। ଆଉ ଏଟା ଆମର୍ ଖିରି ହେଇଗଲାନ ରେଡି। ଆମର୍ ତେଲ୍ ରେଡି ହେଇଗଲାନ। ଆଉ ଏଟା ଆମିଲର ଲାଗି ପେନ୍ ବସିଛେ। ଆଉ ଏଟା ପନିର କଟା ହେଇକିରି ଥୁଆ ହେଲାନ, ଖିରି ବନା ସରିଲାନ। ଆଉ ଏଟା କାଣା କରୁଛନ୍ ଆପଣ? ଏଟା ଆମିଲର ସାରୁ ସିଝା ହଉଛେ। ମାଗୋ। ଏଟା ଆମିଲର ଲାଗି ସାରୁ ସିଝା ହଉଛେ, ନୁନ୍ ଆଉ ହଲ୍ଦି ଟିକେ ଦିଆ ହେଇକିରି। ଏଟା ହଉଛେ ଆମିଲ ରେଡି। ଆମିଲ ବାଗି। ଆମିଲର ପନିପରିବା ସିଝୁଛି, ବୋଲବୁ ନା କାନ? ଆମିଲ। ଆରେ ତୁ କହିଲୁ ଯେ ସୁଭା ଯେ। ହେଇଗଲା ଭାଜି। ପୁରା କୁଲି ଗଲାନ ରେ। ସ୍ୱାଦ ଅନୁସାରେ ଲୁଣ। ଇଆଡ଼େ ସିଝୁଛେ, ଇଆଡ଼େ ପାତଲ ଘଣ୍ଟା, ଇଆଡ଼େ ସାରୁ। ଏଟା ରେଡି ହେଇଗଲାନ ଆମିଲ। ଇନୁ ପଲା ଲାଷ୍ଟକେ କଡି, ପାତଲ ଘଣ୍ଟା, ଦହି। That's it. ଆଉ ଟିକେ ଫୁଟିଗଲେ ଏଟା ରେଡି। ତାପରେ ଏଟା ମୁଇଁ ବସି ପଡ଼ଲି ପୁରୀ ବେଲବାର୍ ଲାଗି। ପହଲା ଗୋଲ ଗୋଲ କରିଦେଲି ଆଉ ବେଲଲି ଯେ ଟିକେ ଗୋଲ ନାଇଁ ହଉଥାଏ ମୋର୍ ଦ୍ୱାରା ଷ୍ଟାର୍ଟିଂ ଷ୍ଟାର୍ଟିଂରୁ। ତାପରେ ପଛକା ଗୋଲ ଗୋଲ ହେଲା, 15ଟା ଖଣ୍ଡେ ବେଲିଛେଁ। ଆଉ ଅଭ୍ୟାସ ନାଇନ ନା, ରେଗୁଲାର ହଷ୍ଟେଲରେ ରହେସି ତ ହେତର ଲାଗି। ପୁରୀ ବେଲବାର୍ ଡ୍ୟୁଟିଟା ମୋର୍ ଥିଲା, ବଟ୍ ଛାନବାର୍ ଡ୍ୟୁଟି ଥିଲା ଗେସ୍କାର, କାର୍? ମୋର୍ ଭାଇର। ଷ୍ଟାର୍ଟିଂରୁ ଦୁଇ ତିନିଟା ପୁରା ପୁରୀ ପୁଡ଼େଇ ଦେଇଥିଲା ଇ। ତାପରେ ମା ଆସିକି ବତାଲା, ଏନ୍ତି ଏନ୍ତି କରସନ୍। ତାରପରେ ଏଥର ଭଲସେ ଫ୍ଲୋରେ କରି ଜାନଲା। ଦେଖି ଛାନୁଛେ, ଦେଖବାର୍ କି ଚାହିଁବେ ଆପଣମାନେ? ଦେଖେଇଦେବ, ମୁଁ ଟିକେ ଦେଖି। ଝାଲ ଭିଜେ କି ନା? ଯେତେବେଲେ କରୁଛୁ ଯେ ସେ ତେଲଟା। ତାପରେ ଆମେ ଏଇଟା ରେଡ଼ି ହେଇକି ପଲେଇ ଆସ୍ଲୁ ମହାପ୍ରଭୁଙ୍କର ପାଖକେ ନୂଆ ଖାଇବାର୍ ଲାଗି। ଫାଇନାଲି ସବୁ ବନେଇ ସାରିକି, ଭୋଗ ଲଗେଇ ସାରିକି। ମୋର୍ ବାପା ଆମର୍ ଘରର୍ ବଡ଼ାନ୍, ତ ସେ ହିଁ ଆମକୁ ମାନଙ୍କୁ ନୂଆ ଖାଇବାର୍କେ ଦେସନ୍। ଜୟ ମା ସମଲେଇ, ଜୟ ମା ସମଲେଇ, ଜୟ ମା ସମଲେଇ। ମଝିରେ ବୁଲାଉଛି। ସୁଲକ୍ଷଣୀ ଭବ। ଇଏ ମୋର୍ ମା କେ। ମାର ରେ, ମୁଡ଼ିଆ ମାର। ମାନ ହୋ। ରାକ୍ଷୀରେ ଏଥର ମୁଇଁ ଘରକେ ଆସି ନାଇଁ ପାରିଥାଇ, ତ ନୂଆ ନୁଇ ଖାଇ ସାରିଲା ପରେ ମୁଇଁ ମୋର୍ ଭାଇକେ ଇଟା ରାକ୍ଷୀ ବାନ୍ଧିଦେଲି। ଆଉ ସବୁ ବର୍ଷ ମୁଇଁ ତାକେ ରାକ୍ଷୀ ବାନ୍ଧସି ଆଉ ସେ ବି ମତେ ରାକ୍ଷୀ ବାନ୍ଧସି। ତାପରେ ଏଇଟା ସବୁ ସାରିଲା ପରେ ଆମେ ସବୁ ବସିଗଲୁ ଖାଇବାର୍ ଲାଗି। ଖାଇ ଖୁଆ ସାରିଲା ପରେ ଆଫ୍ଟରନୁନ୍ରେ ଦେଖିଲା ବେଲେ ଏତେ ଜୋର ବର୍ଷା, ବହୁତ ଜୋର। ତମର ମାନଙ୍କର ସାଇଡ଼୍ରେ ହେଇଛେ କି ନି କହବ। ତ ଆଜିର୍ ଲାଗି ହେତ୍କି। ତମକୁ ମାନକୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ତ please like, share, subscribe and bye.